မဲ့စကားပေါင်း100ကျော်မြန်မာရုပ်ရှင်တွေဗီဒီယိုစကားသစ်စကားကောင်း1500ကျော်မြန်မာနိုင်ငံမှာသက်တာဆုံးစင်းလို့တနေရာထဲမှာအဝကြည့်နိုင်မယ်မဟာမိုဘိုင်း application ရုပ်ရှင်ကိုမရှိတဲ့နေတွေမှာအခုလို application ကနေကြည့်နိုင်တယ်ဆိုတော့မဟာမိုဘိုင်း application ကမဟာမိုဘိုင်းကနေပြီးတော့မဟာမိုဘိုင်း application ကမဟာမိုဘိုင်း application မှာမဟာမိုဘိုင်းမှာကြည့်လို့ရပါပြီရှင်ကြည့်လို့ရပါပြီလို့တင်ကောင်းပါကြပါရှင်ကြည့်ရှုအားပေးကြပါလို့ခင်ဗျောင်းတင်တော့မနေ့ကျရင်အလုပ်တွေတဲကြိုးစားနေပါလားမပြောင်းခင်ကျမခဏခဏဝင်ခဲ့ပါဦးခဏလေးပါကိုဆန်ရဲ့ကျမကိုလေကိုဆန်ရဲ့အချိန်တွေက10မိနစ်တာပေးနော်ကျမရေးချဲကိစ္စလေးတိုင်မြင်စရာရှိလို့ပါဘလို့ဖြစ်နေရလဲအိမ်မှာမျောတဲ့သူလည်းမရှိပဲနဲ့အချိန်ကုန်မခံချင်ဘူးဆိုလို့ရှိရင်တို့ပြောရင်ဟာသိစမ်းတာတော့ဘာလဲသင်ကဘွားကဂတ်စတုံးကလာမကိစ္စဟုတ်အဲ့ထက်ပိုကြီးချင်တို့သိကျင်တာတော်ထဲမှာရှိရဲ့ဆေးတွေရဲ့ expire date ကိုတို့သိကျင်တယ်အတိကျတော့မဟုတ်ဘူးနော်အဲ့ဒါတွေအားလုံးကိုမနေ့ပြန်ပြီးလုပ်ပေးနေအဲ့ဒါကြောင့်မတို့ကတပတ်ခါအမိတင်မှာငယ်စေးတို့အရင် promotion ဆင်းရမယ်ဆိုတော့ပြောကြနိုင်အကြက်ဘလို့လဲသူပြေးနိုင်ကိုစံဘာဖြစ်နေရလဲတို့ပြောတာကိုနားလေလား please please မမပြောတာတွေခဏလောက်ရပ်ပေးပါဦးအနက်ဖန်ဘာနေလဲဆိုတော့မမသိရအော် sorry မနေ့ပြန်စနေနေ့ပဲအဲ့ဒါကြောင့်မမကိုကျွန်တော်ပြောနေရပါတော့လောက်ကလွဲပြီးတစ်ခါတစ်ခုစိတ်ဝင်စားဖို့ကောင်းပြီပြီးတော့လုပ်တယ်လည်းသိစွတ်လုံးမနေနဲ့တော့ပါလေအရင်ကြည့်နေကိုစံတော့မသိပါဘူးခုတ်ခစ်ကြည့်ရလေပတ်စံဒီလောက်ရှာထားမှနော်လာရမင်းဒီခစ်ခင်းနဲ့မဆိုင်ပါဘူးမမဘသူ့အတွက်များဒီလောက်များရှာနေရလဲငွေပေးရမယ်သားသမီးဝေးလို့ယူမဲ့ယောက်ျားအောင်ပြည့်နေရှာမဖြစ်နေလဲကိုစံတော့ပြောလိုက်လို့ရှင်ဒီတိုင်းပဲနော်လောကကြီးမှာမိမကျောက်ကလူယောက်ျားမရှိနိုင်တဲ့အသက်ရှင်ချက်တူလို့မရတော့ဘူးကိုချီတော့ပုံမြတ်ဒီလိုလို့ထင်နေကြဟုတ်ဘူးမမကျွန်တော်ပြောတာအဲ့တဘောမဟုတ်မမကိုကျွန်တော်အနားယူခိုင်းတယ်မမကုမ္ပဏီကနေပြီးတပတ်ထားမို့တလားလောက်ဗန်ပြီကြီးထွက်တယ်မမမရှိတဲ့အချိန်မှာကျွန်တော်ကုမ္ပဏီရဲ့လုပ်ငန်းစဉ်တွေအားလုံးကျွန်တော်တာဝန်ယူထားပေးမယ်မမပြန်လာတဲ့အခါကုမ္ပဏီမှာအမြတ်မထုတ်ဘူးဆိုကျွန်တော်ကြိုက်လို့ပြောကိုဆက်ရစေတော့သူအပြစ်မဲ့ဖြစ်ပါတော့ကွာဒါပေမဲ့ဘာဒါပေမဲ့လဲမမကျွန်တော်သတော်ဆိုဘရောမှနားမထောင်မမနားထောင်ပြောနိုင်မယ့်ယောက်ျားတယောက်တော့ကျွန်တော်မမပေးမှမြင်ကြပါမယ်။တော်ပါတော့ကိုဆန်ရဲ့နော်။ကိုဆန်ဖွင့်နေတဲ့တပြားဟောင်းလေးပင်သန်းလာပါပြီ။ကိုဆန်ကိုခိုင်းမယ်လို့ပြောကျွန်မတင်းလာနေရွှေ့လိုက်။အေးတင်းလာနေကြတာဒီလုပ်လေးပြီးအောင်လို့ဟုတ်ပြီလား။ဘာမှဆက်ပြောတာ။ဟုတ်ဗျာ။လင်းလာနေရဘာနေလဲဆိုတော့မမတကယ်မသိဘူးလား။အဲ့တော့ကြောင့်ပြောတာပေါ့။အပြိုကြီးတွေများတိတ်ခတ်ပါတယ်လို့။ကိုဆန်ရဲ့သူ့ကိုကလဲစားချင်နေစမ်းပါနဲ့။အေးတင်းလာနေရဘာနေလဲသူ့ကိုပြော။ဒီတိုင်းဆိုရင်တော့ဒီဟာကြော်လဲမမစီကကျွန်တော်ဘာမှစားရမှာမဟုတ်ဘူး။တင်းလာနေရတင်းကြော်လား။ဖေရရေတင်းတော်ကြွသွားပြီနော်မြန်လိုက်တာ။တင်းကစော့ကြတာမဟုတ်မမကြီး။ကျွန်တော်နဲ့မမတို့တက်ရရတာဒီဖြည်းဖြည်းနဲ့ပူပူကြီးလာ Hello? ဒီကိုကိုပြောနေပါတယ်ดูแลเฮ้ยกูไม่จ้างอะไรหรอกกูบดูแลสว่าตีรู้สิไม่หนองได้อ่ะก็ใส่ชิๆเลยทาบอ่ะพี่ชิเนี่ยดูแลกูมึงเข้าไปชุบไปได้มั้ยล่ะเฮ้ก้าวพลิกก้าวแล้วมะล่ะพี่ๆเปล่าว่าอยู่มาเอ้ยถ้าอูทอดအော်ဝမ်းသာလုံးလို့ပါဟာနင်မောင်မြန်မာကိုဘယ်ဟာဆက်နေရလဲဘယ်တော့ပြောင်းတာလဲငါ့အတွက်ဘာပဲပါလဲပြောင်းပြောင်းပြောင်းကိုကိုငါဘယ်ဟာကိုစိုက်ပြောရမလဲဟမ်ငုံမနေနဲ့နော်မြန်နဲ့ပြောချင်တာကပြောအေးငါပြန်ရောက်တာတလားကြော်ပြီဟာကောင်းစုတ်ရဲ့နင်ကဘာကောင်းမလို့ငါ့ကိုမဆက်သွဲရတာလဲပြောနင်မောင်နင်ကဘာညာအလုပ်ရှုပ်နေလို့လဲပြောစမ်းအေးအဲ့ဒါငါပြောမလို့နေစီဆက်လိုက်တာပြောလीငါလက်ထပ်တော့မယ်ဟုတ်တယ်ဟာ
ไอ้กิ๊กสาวก็ပြောจีนโหลนิ้นสิวมาพุ่งซะไล่ตาเองงาสิวลามาผิดมั้ยอ่ะงาสิทธิ์เลยยังหลุดช้าเลยอ่ะงาอนามานิ้นชีพ่าโหผิดมาโหนิ้นลามั้ยล่ะย่อดะติว่ะเนตัยเลยซี้มาเกมมาแล้วกูเย่นิ้นเนี่ยงาต้วยมากกูผิดมาคู่เฉยมางาเองเนี่ยสกาฤาโหน้าถองไปโหเดนิ้นตะหยอกไปสิเย่นี่อฉิซงตังเงินจีนเตียวโลอคู่เฉิงที่นี่ตะหมัดเดซื่อมะแน่เพียงยောက်ลาแกฮะเนาะนี่กูไปหาเสร็จเนี่ยแหละยางกงงาฮะนี่แหละฮะยางกงเนี่ยมันเลซื่อฮะปู่เลยပြောไม่ได้ซะมาเนี่ยฮะฮะไม่ปู่วูกูเยงานอกเบสนนี่จ่ายเล็ดถ่าย่อတော့บลูกังนี่บลูผิดตัวอ่ะฮะนี่อังกฤษไม่ตั้วกินเนาะนี่มายีซ้าซื่อโลมูโลชูเสียอ่ะเราไม่ใช่อคู่บลูผิดตัวอ่ะแหละฮะบ่าเลยโหมาตุ่ยล่ะเอ้ยไอ้เจ้านี่นี่งาပြောပြခြင်းတော့งาခေါ်နေတာဗောงาလက်ထက်မဲ့កောင်မလေးနဲ့တွေ့လာတလှပဲရှိသေးတယ်ဗျာဖះဖះเอ้ยงาလက်ထက်မဲ့កောင်မလေးอ่ะงาแท้10နှစ်တောင်နေတယ်ဟာโอ้ကဲလာခဲ့ပါတကယ်ချင်းเอ้ยงาမနေ့ပြန်ကြာရင်ငါလေးစိတ်မှာလာကြိုတယ်မယ်ဟာเนาะအင်းလေကောင်းလေကောင်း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 ကအင်းလေပါဆိုသူအခုဘာမှပြပြန်ရောက်နေပြီအန်ဒီလေးရဲ့ပြီးတော့သူကလက်ထက်တော့မှာအဲ့ဒါမြန်ကြီးကငါ့ရှိလာငိုပြန်တာပေါ့လေဟမ်အန်ဒီလေးတော့တမ်းပြဘာမှငိုပြလို့လဲလို့ပြီးဦးလေးညီတို့မြောက်ကအာတငယ်ချင်းတွေပဲဥစားဝအန်ဒီလေးရတယ်ဘာတငယ်ချင်းလေညီရတာတငယ်ချင်းလို့မေခုမှတမ်းနောက်ပါသွားပြီရှုပ်ပါလေညီလည်းမောင်မြတ်ဆန်ကိုသာအားကြမ်းခံယူလိုက်ပြီတော့ဟာဒေါ်လေးကသူနဲ့တမီးနဲ့တငယ်ချင်းမိတ်ဆွေတွေပါဆိုလာပြန်ပြီဒီတငယ်ချင်းမိတ်ဆွေဟာတော်ပြီတော်ပြီတော်ပြီအန်ဒီလေးကတမီးဘာမှမပြောတော့တော့နော်အားနေလို့ရှိရင်ဒီကအပြိုလေးလို့မဲ့သူတို့ယောက်ျားပဲပေးစားနေရပဲတော်ပြီတော်တော့မယ်မမနဲ့ကျွန်တော်လည်းရင်းနှီးခဲ့ကြတာဆောင်းနေနေပါရှိဘူးကောင်းလုံးဆိုတဲ့လူတယောက်ကြောင့်လည်းမမကျွန်တော်ပြောပြခဲ့ပါလားနင်းနဲ့တို့မတွေ့ခင်ကတည်းကသူနဲ့တို့ကဝေးကွာသွားခဲ့ကြတာပါအဲ့ဒါကြောင့်မလို့မင်းကိုပြောပြခဲ့တာဒါဖြင့်မမရဲ့အချက်ဆုံးတငယ်ရင်းတယောက်နေရမှာကျွန်တော်အစားထိုးနေရပါဟုတ်လားကိုစမ်းတို့မနာလို့ဖြစ်နေရလားမနာလို့ဖြစ်အောင်မမနဲ့သူနဲ့ကပါလေမမပြောတော့တငယ်ချင်းနဲ့ဆိုပါလေမင်းကတို့မယုံကြည်ရလားတိတ်တော့လည်းမထူးဆန်းပါဘူးလေ။ဒါကိုလူတွေအားလုံးကယုံကြည်ခဲ့ကြတာမှမဟုတ်တာ။ဒါပေမဲ့သူနဲ့တို့နဲ့ကတငယ်ချင်းနေ။အမြဲတမ်းတငယ်ချင်းနေ။ဘာလဲ။မင်းမယုံဘူးလား။တငယ်ချင်းနေလို့လားဆိုရယ်။ကိုတယောက်ကလက်ထက်မယ်ဆိုတော့နေမတိထိုင်မတော့ဖြစ်တာ။ဘာလို့လဲ။မဖြစ်ပါဘူး။ဘယ်မှာဖြစ်လို့လဲ။ကျွန်တော်ဟိုနေ့တော့ကုမ္ပဏီကိုခဏခွင့်ရယူပြီးတော့ပန်းချီခီထွက်ပါလို့ပြောတော့ခက်ခါသီးသီးငင်းခဲ့ပြီးတော့ခုမှရန်ကုန်ပြေးစင်လာပြီးတော့ကုမ္ပဏီရဲ့အလုပ်တွေကိုလည်းတက်ထားပါမယ်ဆိုတော့မမရဲ့ဖြစ်မှုတွေကနည်းနည်းထူးဆန်းနေတာတော့ပါတို့ရဲ့အချစ်ဆုံးတငယ်ချင်းကြောက်ရဲ့မင်္ဂလာပွဲကိုတို့မရောက်ရအောင်သွားမယ်ပြီးတော့ตูเนี่ยละแท้แม้อเมียวตะมี้อ่ะตู้อั่วตึ่นต่อบ่ล่ะสร้าตู้ตั้วไปแก้ไขมั้ยตูเนี่ยติดต่อมั้ยตะรุตะมี้อ่ะมะม่าเนี่ยผิดไหนมะล่ะบ้ามาเสกนี่เนี่ยบาลุตู้ต่ายไข่เนี่ยโหจนต่ายไข่ตาบ่ป่าวมะม่ากูอ่ะกูปัญญาเนี่ยอะผิดมือยောက်มาสรุปจนว่าเกเรเนี่ยพะยายกูอ่ะกูกูปัญญาเนี่ยจนเทนน่ะပြောออกมาซื่อเองအမနဲ့သူနဲ့ကနှစ်ပေါင်းများစွာတငယ်ချင်းတွေဖြစ်ချူစင်တန်ရှင်းစွာနေထိုင်ခဲ့ကြရတယ်။မမလည်းဘယ်ယောက်ျားအောင်မှစိတ်မဝင်စားလဲ။သူကလည်းဘယ်မင်းကလေးကိုမှဒီစားစကားမပြောဘူး။အဲ့ဒါကိုမမစိတ်ထဲမှာကြေနပ်နေတယ်။သိစိတ်တနေရမှာပေါ့။တနေ့မှာကောင်းလို့ဆိုတဲ့လူတစ်ယောက်က
။အမအိုးတခွန်းပန်လာမှာပဲလို့။အမစိတ်ထဲမှာတိတ်တကူမြော်ပဲ။ဒါမဲ့ तू ကောက်ကောက်ငင်တာနဲ့လက်ထပ်မယ်ပြောတော့။အမစိတ်ထဲမှာအယမ်းတုံမသွားဘူး။ကျွန်တော်ထင်တာအဲ့ဒါ။အဲ့ဒါပဲ။မတိုင်းပြောရရင်သူတကယ်ပဲတုံမသွားပါပဲ။ကောင်းတော့ဒီကိုချစ်ဖို့ကောင်းတဲ့ယောက်ျားတယောက်ပါ不能多亲一眼，大妹，俺也没事事了，他俺也拉住了，如果多一个人。姑姑，嘿，你妈，你啥么见面的八路伢嘞？哈，啥么伢子让你的？我李莫三的都夸我娘了。真别来的哈，你妈的钱哪让你白数？大爷，俺俺家微微还真想买不着啊。ไอ้ไม่เล่นแน่หรอนี่ไอ้อะไรธาตุเวทยานี่ก็อีควอชั่นนี่มาไม่ได้เพียงได้เพียงเนาะไม่เพียงได้มาแล้วตุ๋ยอ้าวมาเนี่ยง่าอีควอชั่นนี่ไม่เอาเนี่ยง่าแห่เสียฮะพี่มาอีควอชั่นสว่าอกลงเจ๊อ่ะหมอบูแห่เนาะอี้เจ๊อ่ะเว้ยเจ๊อ่ะแกตุ๋ยล่ะพี่มาเนี่ยโหใส่ไม่ชะลงนะดีโหซาลาเจ๊อ่ะเนี่ยแหละฮะเสียแล้วก็ปอรี่บอสอ่ะไม่ตรวจบาเลยกုံรู้ฤทธิ์อายไปบ่าไม่กล้าอูล่ะก้าวมากုံรู้ฤทธิ์อายไปบ่าอ่ําก้าวมั้ยအမကောင်ရှင်မြန်မာစေးချောင်းတရမယ်စေးချောင်းတရမှာတော့စားရအများကြီးကြရပြီပေါ့ဟာမကောင်းပါကိုကိုဘာဖြစ်ရလဲဘာဖြစ်ရမှာလဲဟာငါဆီအောင်ဝလုံးကိုဘယ်လောက်သွားသနာပါလဲစေးချောင်းကိုဘယ်လောက်တက်ချင်လို့ဆိုရင်သိရနေဟာမြန်မာစေးချောင်းတက်ချင်တာငါနဲ့ပါဆိုင်လို့လားဟာကိုကိုငါတင်းလာပြီနော်ငါစေးချောင်းတက်ရင်နေမှာလိုက်တက်ရမယ်လို့ငါငယ်လေးကပြောထားတယ်လေနေဘာလို့ခုမှစိတ်ပြောင်းသွားတာလဲငါတင်းလာငါဆွဲထိုးမှာလို့နေကြောက်ပါလေဟာကြောက်ပါနော်အမက်လေမာနဲ့လိုမျိုးဆရာဝန်လုပ်ကိုဘာသာမပါဘူးဟာဘာသာပါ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 ငါစေးချောင်းတက်တယ်ဆိုရင်လိုက်တက်ရမှာပဲဒါအမိတ်မဲ့နော်အေးအခုချိန်အားစားပြီငါနဲ့အတူတူစားကြရမယ်ဒါမကြက်လို့ရတော့ပြင်ပြီးနဲ့ငါသွားတက်တော့ဒါဘာစင်ရင်မပေးနဲ့ဘာစင်ရင်မပေးတော့ဟာနိုင်လိုက်တာဘာမှမပြီးကြောက်လို့ကောင်းဘူးနည်းနဲ့ပိတ်စားကြလိုက်ပိတ်ဟမ်စားကြလိုက်တာငါအေးလို့ဘာလို့မပြီးน้องแช่แหละเนาะบาจูโซเรแต่สาจิล่ะสาไม่ได้เลยเค้าอ่ะแม่ทีนี้อ่ะตะจองลูกวิดีโอก็ไปถ่ายอยู่เสียอายไม่รู้จะมาไหนก็เลยตั้วซะมาอายุหลอกเลยเนาะนี่โหเว้ยก็ตั้วไล่ซะมาฮะตั้วแล้วไม่ผิดหูนี่มาเยี้ยจี้ได้สระเมียเสียบ้ามาเยี้ยไม่จี้หว่างาจิมาสาแจ่เนี่ยสาไม่ได้กูกูมีบาลุยีซ้ําทาดิอ่ะบ้าโอเคเลยนี่ซี้จ้องดูเพชรจ้ะ2นิด3นิดหลองชื่อดิတန်းထဲမှာဆိုရင်လည်းတခြားမင်းကလေးတွေနေရပိုလှတယ်ဟာနင့်ကိုကြိုက်တဲ့ယောက်ျားလေးတွေအများကြီးပဲအဲ့တော့တရားယောက်ကိုပြန်ကြိုက်လိုက်ပါလားဟာနင့်ဘလို့ဖြစ်ရလဲကောင်းရင်ငါဒီမှာစာကြည့်လို့မရပါဘူးဆိုနေမှာပဲဒီမှာငါဟာငါရီးစားကိုလေးကြိုက်တဲ့အချိန်မှာထားမယ်နော်နင့်ဘူးလုံးဝမပါဘူးကောင်းကောပါလို့ပြောနေတာဗောအခုလူတွေကငါတို့ညောက်ကိုဘာပြောနေကြလဲသိလားသူတွေကဘာပြောနေသမီးစားတွေတဲ့အဲ့ဒါတဒန်းလုံးကပြောနေကြတာနော်ဟုတ်ရဲ့မြင်ရတော့ဒီတိုင်းပဲငြိမ်ခံနေရလားမဟုတ်ဘူးသာပြန်ပြီးနင်းနေဖြည့်ရှင်းဦးလားဖြည့်ရှင်းတာဗောဟာဘသူမှမယုံရဘူးအဲ့ဒါကြောင့်နင်းကိုပြောလားဒီဇာတ်ရောက်ထားလိုက်လို့ဒီဇာတ်ထားလိုက်လို့ရှိရင်ငါတို့တယောက်တငယ်ချင်းပါဆိုတော့တို့ယုံသွားလိမ့်မယ်မာဒါကြတော့ဒီဇာတ်မထားပဲနဲ့ဟမ်လူသေးလောင်းတဲ့အယိုးကတော့ကျင်နာနေပြီးတော့ငါ့အောင်ညာဒီဇာတ်ထားခဲ့တယ်တိတ်လိုက်ပါလားတိတ်လိုက်ပါလားဟမ်ဒီဇာတ်မထားတဲ့ကငါ့အောင်ညာစိုက်တယ်ဘာဘာရလဲဟုတ်ဘူးလေငါငါ့ကိုကြိုက်နေလို့ပြန်ငါရီးစားစကားပြောတာကိုစောင့်နေတာခွေးစုံငါပဲငါပဲနင်းတို့ကောင်မျိုးကြိုက်ရမယ်ဟဲ့လားပေးလိုက်ပါလားဘာလို့ကြိုက်ရမလဲဟုတ်ပါပြီတော်သေးရပေါ့ဟာနော်နင်းရတာငါ့ကိုကြိုက်ကြိုက်နေလို့ရှိရင်လေငါအာနာပါလာတဲ့နင်းကိုရီးစားစကားပြောနေရမသိလားအော်မာပေးလိုက်ဟဲ့နော်နင်းကိုလေငါယူသွားမှာပဲပြန်ကြိုက်မှာဆိုရင်ဟေးဒါဆိုလည်းမယူအောင်နေကိုရေးနော်သေးကိုလည်းမှန်မှန်လှုပ်တော့နော်ဒါသားလေးငါသားလေးမောင်နှစ်ယောက်ကဘာဖြစ်လို့လောက်ရှင်းနေကြကြရလဲမမနဲ့ကောင်းနေရတနေ့တည်းတရက်တည်းမွေးခဲ့ကြနင်တကယ်ပဲဆုံးဖြတ်လိုက်ပြီလားကိုကိုနင်တေချာပြန်စဉ်းစားပါဦးဟာပေးပါကောင်းရဲ့
lì Đi xong phía chắc cô Lông ghê ra tình hệ Phía phía xong bì ra ngã xong phía kia Phía phía nè mì mì mà Ta ta mì yì xù lù Ngã chào thề bè xì à lì Ngã lù à xì chào lè bì bì Xì à vô lè phía bì yì xù lò Phía phía yè lâu điều Ngã bè lùi phía mì lâu hà rò mà lì มาช่วยเชื่อใจไม่ช่วยลูกบางกองเลยงั้นเอาหน้าเลยดีกว่าลูกอารมณ์เงี้ยร้องไห้สุดเองอาลูกดาวน์นี่ไล่ลูกแค่งาปลงกันเลยสุดเองอาปลงไล่กันเองงาจีกูเลยสุดเองอาชีไล่กูเลยงารู้เสียงมันลูกดันสอร์ นี่ฮะดูน้ำลูกเฉยมุสยามมึงไปลูกเฉยเลยสู้คุณฮารุเสียงมึงเชื่อดีไหมฮะเนี่ยเอาเนี่ยเอาลูกบอลมึงเลยลูกเฉยฮะเลยฮะฮารุเนี่ยเอาเงี้ยเอาลูกเอ้ฮารุเนี่ยเคลียร์มันมึงจ้าวละฮะลูกชี้ชี้พี่นี่จ้าวไปไหม เงี้ยเราว่าลูกแต่ยาวดุดดาวเราเท่ากับสัตว์ลูกเชื่อมาไม่ฮาร์ดหรอเนี่ยสมเพียจะกูมาหน้าเลยว่าละฮะไอ้ลูกเอ๋ยมาให้สมเพียจะกูเลยหน้าเลยไปบ้านน้องเงี้ยเลยเงี้ยลีเดียนี่เอ็มพีมีเสียงพิษดาวมาจากพี่เสียงไม่ลูกเชื่ออะไรนะ เสียงวันลูกกูเสียลูกบ้าพี่โอลี่ไอ้เงี้ยจะมาพูดให้ลูกนี่พูดให้ดีเอ็มย่าอีจ่าได้ทิวนี่เสียลูกโอเมสัวฮัตตี้เงี้ยทุกข์กูเสียวิพี่เอาลูกบ้าถ้าสุดท้ายเป็นยังไงเนาะอ่ะไม่เป็นใจ เดี๋ยวเอาเธอสมุดตัวฮารุมาค่ะการที่อยู่ร้านไล่ปุ๋ยมาบ่ฮะเฮ้ยคุณเนี่ยเราจะยิ่งไปร้องหาบ่กูเองคุณจะแก้ข้อยารุมาละฮะ มึงว่าเนี่ยเก่าอะ เนี่ยงานเนี่ยผมจะรู้ยากที่จะไปยังก็คนแทบจะรับรู้เสียไม่รู้ยากอะไรเลยนะเนาะมึงเนี่ยเนาะผมว่าเนี่ยเนาะงานรู้ยากกันเลยดูมีชีวิตในพิมพ์เสียดีอาเมียเรนนี่นี่แล้ววะเนี่ยมึงเนี่ยเนาะ อาจารย์ครูที่นี่นั่นเด็กเป็นแบบยานารุยามาบ่ฮู้ดีวะงารุตเราใจไปร้องหามาบ่คุยกันวะงารุตเป็นยังไงเนี่ยฮะที่แกคุยฮารุมาละคุยที่นี่ฮะงารุนี่เอาเป็นน้าส่งเนี่ยมีอะไรฮะมาก่อน ดูว่ามาเปลี่ยนรูปไม่อยากดูฮะเดี๋ยวนี้งานเราจะมาเลยคุยความจริงสุดแล้วไม่ใช่เปล่าดีจริงเวจริงไม่ใช่ดีจริงเวจริงสุดแล้วเลยแต่เงี้ยจริงสุดแล้วว่าหาเราดูว่าแบบยังเลยไม่เปลี่ยนไหนบ้างฮะเป็นยังไงนะ เดี๋ยวนี้อันเดอร์เล่าไปโว้ยเล่าไปนี่ดูเนี่ยเวทแต่ยังไงอะดูดูบ้าไปฮะถ้าจำไม่ได้ดีดีค่อยๆจะมาเนี่ยเล่ามาคนเนี่ย
kalau mungkin bapa. Hey, Coco. Hey, Coco. You want to go out with me, right? You are not going to go out with me, right? No, you are not. You are not going to go out with me. You are not going to go out with me. Oh, you are going to go out with me. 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 发奖去了，没代表呢？哦，俺们这边嘛，不啦。哎，不。俺们这边没呢。嘿嘿，你在嘛？让你放假，俺们上不着嘞。不表话啊，俺们这边没表嘛。你啊，我交通啊路要加不加没那么加嘞，不走。没事。那还不够。你这老哪里人呢？估计你要加没呀？你。 我不要你太过了，你别闹。太过了，我跟你讲，你不会这边的，你别闹。我听不到。我听到妈妈那边都是那个口音，听不到外边。我昨晚妈妈叫你，妈妈不叫你。妈妈，你别生气，别生气。别生气。 我表外天嘛，妈妈知道他在看包。我今夜里，妈妈跟你爸去打天麻将去了。哦，不中计呢，被人家给你整回来呢。我怕他把你妈一点就气了啊。啊，不要气那里的差别嘞。妈，我只有哥哥叫你别跟着外面，那么哥哥也叫。开吧，这一点我那么不在乎了，不要讲了，喏。不聊了就。哥哥，那么就。Sorry， 妈妈在路上，我的这个也没话了。干嘛呀，我的？妈妈在路上，我的阿老是谁的？妈妈路上那路上，我的妈来看看他。妈妈也是谁那里的嘛？我的女儿那边是谁呀？这都是干娘的狗嘛？你给俺咋没？妈，这老王疯了，老李，天天的想着，身边别悄悄摸摸的。是吧？这生病也真的要对比了。 都把我表奶多了，你也别叫我。爸，我们表奶呢？哇，过前天跟哥哥也去送他奶奶娘家去了。他说：“妈妈，我奶奶嘛不。”爸，表。好的嘞。妈妈，都等下真的要骗呢，六六六六，小心一点，真的要。爸，别表嘞，都来他倒霉，说啥有嘞？ 没他了，我怎么还表你了？他给表了，说呢，只能玩到玩了。俺们家我看一下路线，他说他明年嘛，过大岁数，辛苦了，看那看那心情不嘞？大妹，都俺老公的爷们哩。 过唔好，爹爹差点要你，你太多马路一地差呗。当年真说了，我好啦，留点药我得不到，半山我养来到的天，这辈子结婚冇那么。姑三，阿姐说了，下雨天路收路啦。哈哈，这老阿路这边分什么事？大妹是你的妈，我妈我的妈啦，阿路妈嘞，叫我。
ကိုကိုစဉ်းစားကြည့်ပါဦး။မရပါစကားလဲကိုစမ်း။အမကိုကကိုပြန်စဉ်းစားလေ။ပြင်ကျွန်တော်ရှိဖုန်းဆက်။ခုတော့ကျွန်တော်ဖုန်းချလိုက်တော့မလား။တပ်ဖို့ခုနှစ်ရက်တာလူတော့တဲ့အချိန်လေးအတွင်းမှာရောက်ကြရတူတို့ရဲ့တို့သမီးကိုပြောင်းလဲပြစ်ချင်နေစိတ် ပေါ်လာနိုင်လား။အာဒီကိုပြောင်းတာတလောက်ခွင့်ထားတာလို့ရှိပြီလား။ဒါရောက်ချင်ထရန်စမာမကြသေးဘူးဆိုတော့ရေဖို့စနယ်ပဲစီယုံကြီးမှာဝင်လို့ရတယ်။အဲ့ဒီမှာကသူနဲ့စတွေ့ရတယ်။ငင်းချသားရောလား။ပြောပြမယ်။ဝတီးရဲ့ဘေးအငယ်တော်ကရင်ဘတ်အောင်ကြီးရောရောက်လာတယ်။အဲ့အငယ်တော်လိုရောပါမျိုးဟာ။စကားမများပြောလို့မရဘူးဆိုတော့ ဝတ်ထဲကိုလို့အရေးကြီးတဲ့လူတယောက်ပဲလိုက်ရမယ်လို့ငါပြောရတော့ပေါ့။အဲ့မှာသူတို့မိသားစုရဲ့ရှုပ်ချက်ခက်ကုန်တော့တာပဲ။အော်။သူ့နေရာ။ဝတီမှာအမေမရှိတော့ဘူး။အန်ကယ်တော်ကနောက်မိတ်မနဲ့လေ။အန်တီမာတဲ့။ဒါပေမဲ့မိတွေ့တဲ့နောက်မတူပါဘူးဟာ။ဝတီကိုအရန်ချစ်ချာတာ။အေးအဲ့ဒီမှာ။သူကရှေ့ကိုထွက်လာပြီတော့။သူဟာတဲ့တူဦးတည်သောသမီးပါတဲ့။ ဝတ်ထဲကိုသူလိုက်ပါမယ်တဲ့။သူဟာအသင်းတော်ဆုံးပါပဲ။ပြီးသူကငါဘက်ကိုလှည့်ပြီးတော့ဟုတ်တယ်မလားဆရာတဲ့။တကယ်ရေးရင်ပြီးပါနာတဲ့မင်းကလေးဟာ။ညာအဲ့ဒီတစ်ချက်တည်းနဲ့နင်းရဲ့လက်ထက်မဲ့သမီးလောက်ကြီးရွေးချယ်လိုက်ပြဲဆိုတော့ဒီတဘာဝမကြောက်နော်။အဲ့ဒီတစ်ချက်တည်းတော့ဘယ်ဟုတ်ပါမလဲဟာ။ဒီမှာကိုကို။အချစ်ရဲ့ဆိုတာမျိုးဟာ ရှင်ထဲမှာနက်နက်ရှိုင်ရှိုင်အမြင့်တွေပြီးမှကြီးထွားလာတာမျိုး။ကာ။ဒီကအရေးကိုအော်လောက်ဆရာကောင်းအောင်တောင်းလဲသွားတယ်နော်။ဒါလေ။ဒီကအဲ့ကောင်မလေးကိုတကယ်ချစ်မိသွား။ဒါမှမဟုတ်ကောင်မလေးကအသက်ငယ်ငယ်ချော်ချော်လေးမလို့ရရှိခုံလာတာ။ဒါမှမဟုတ်ဟာ သူကသက်ဆက်အရန်ချမ်းတာတော့အဲ့တော်တော့ခါဆွဲထိုးလိုက်ပါနော်။ဘာစိတ်ထားကိုနေသိဆုံး။ငါချမ်းတာတော့မင်းမလို့နင့်ကိုပဲယူလိုက်မှာပေါ့ဟာ။ဟုတ်တယ်။ငါနင့်ကိုချမ်းတာချမ်းတာ။ခဲပါဘာပဲဖြစ်ဖြစ်။ကိုငါရဲ့အချစ်ဆုံးတဲ့ငယ်ငယ်တယောက်ဖြစ်တယ်။ငါအာဝဟဝိဝဟလုံးဝခိစား။ကဲဘာမှတော့နိုင်မလား။ငါမှမတော့နိုင်ပါဘူး။ဘာဖြစ်လို့ ဝတီကိုနင့်ရဲ့သမီးကောင်းမရအဖြစ်တတ်မှတ်လိုက်ခဲ့ချင်။ချမ်းစွာ။ဒါအဲ့တော့ငါတတ်မှတ်တာမဟုတ်ဘူး။ငါမိဘတွေနဲ့သူ့ရဲ့မိဘတွေကတတ်မှတ်လိုက်တာ။ဟုတ်ဟာ။တနေ့ဒီရမဟုတ်တမင်း။အဲ့မှာငါနဲ့ငါမိဘတို့တော့။အဲ့ဒီကိုရောက်မှသူ့ရဲ့မိဘတွေနဲ့ငါရဲ့မိဘတွေငါတကယ်ချင်းနေဖြစ်ဖြစ်ရမ်းကိုရင်းနေနေကြတာ။အဲ့ဒီမှာလည်းဝတီနဲ့လက်ထပ်ဖို့အတွက်ငါ
မကောင်နေနေဝတီနဲ့အသက်ရအရန်ကွာချမနေလို့လားပြီးတော့နေဝတီကိုလက်ထပ်ကိုဆုံးဖြတ်လိုက်တဲ့အဓိကအကြောင်းရယ်နေတေးတေးချာချာရှောက်ပြီးကြည့်ဘူးလားကြည့်တာဘောဟာဒါလေနေရသိချင်လို့လားသူ့ကိုချစ်တာသူ့မှာတိတ်ချစ်တာပဲပေါ့ဟာအချစ်ဆိုတာကိုအမြဲတစီမေ့လျော့ထားခဲ့သမျှဒီလိုပဲရှုံးနေနေတော့မှာပဲဟေးဘာလို့ဘာဖြစ်လို့အဲ့လောက်ကြီးစိုက်ကြည့်နေလဲဘာမှပိုင်ရှင်ရှိရေနော်ဒီကြရှုံးသွားတာဒီလုံးဝကိုကြရှုံးသွားတယ်ဘာမှကြရှုံးတယ်မလားငါဘဝတသက်တာမှာငါအပေါ်မှာယူအမှုဆွဲလန်းနေတဲ့မိန်းကလေးမျိုးငါတခါမှမတွေ့ခဲ့ဘူးအဲ့လိုမှကြာရှုံးတင်တာတော့ဟုတ်ပါရပါတော့ပြင်ရအောင်ဆောက်နေရတယ်။ဆောက်တော့မမပြင်လဲမှလာတာပါ။ပြင်လိုက်တော့ပူရောင်းတာပါ။ဘာတရားလိုက်နေလဲ။
ถ้าจังตาเปียวล่ะโหไม่มีอ้ออ้อซื่อจะต้องอยู่ล่ะป่ะมั้ยเด้ถ้าซะตาตะมี้เล็กกูก็ผิดนี่ล่ะโหไม่ซื้อละตาเว้ยตะมี้เล็กกูกูรู้เปียวอ่ะบ้าผิดมาพ่อตะมี้เล็กตะมี้เล็กไปลงอ่ะหยอดตาเลยมะเนี่ยหยอดตาว่ะอันดิอ๋อตะมี้ก็เลยดิอันดิสิโหตะคาลีรองป้องสะปอไม่อ่ะตะมี้อ่ะเสร็จขึ้นมาแล้วอันดิเอ๋ดาแม้ตะมี้อ่ะคอมมูนิตี้อู้ซี้เนี่ยมาอ้าลุไม่เสร็จขึ้นน่ะอ้าวพี่ดูอ้าลุงก
ตาเนี่ยตะเมียเลยตะเน่เลยตะเฉิงเลยเสียงดุขุเลยมาดุดุมวยแกจ้าตาตาไงแกตรงอ่ะဆိုလို့ရှိရင်လေခင်ကူကူရဲ့အမေလိုက်ပါကြီးပြန်လာခဲ့ရတာပြီးတော့လဲခင်ကူကူရဲ့အမေအားလေးနှုတ်ခွက်တိုက်ရတယ်ဒီရင်းလေးဖြစ်ခဲ့ရတာနှစ်အိမ့်တဲ့ရင်ပေါ့ဟုတ်ပြီဟာမေဒီตาလည်းကိုယ်ကရှက်မနေသားပါနဲ့ตาเนี่ยตะเมียငငယ်တော့ကလေတကယ်အမွာဆိုအမွာပါပဲตะเมียလေးอ่ะလေးตาเนี่ยပေါ့ กางๆโหลยกเสร็จชามาဖြစ်တာသိလားငယ်ငယ်တော့ကဆိုလို့ရှိရင်လေသူတို့เนี่ยကနှမ်းအောင်ပြိုင်လုံးကြတာโอเคအားလုံးနဲ့ဆုံကြပြီခမင်းသားโอเคခမင်းသားကြောက်เนาะခမင်းသားကြောက်ပါโอเคသားလေသားလေသားမယ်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  ยิงไล่ลากว่ากูอ่ะนี่ไงเราก็งาจีจ่าล่ะเลยตุยเปลี่ยนต้อมมาเปล่าล่ะงาคุณน่ะพี่ตาบ่าฮะเราก็จะไม่รู้หรอกว่าอยู่ยောက်ด้วยไอ้เจ้าก็ไม่ตุยเนี่ยไม่ได้ล่ะนี่ตัวตะเกียจิแค่ อาชีพสรว่าบาเลยกูไอ้ห่าเฮ้ยเล่นแต่ต่อมาเนาะอาชีพสรว่าโหนี่ออตะแกติหลุล่ะไอ้ดิอาชีพสรว่าโหดิเตจาจาผีทุบบ่ตัวจริงเนี่ยจ่อเกเลยนะเอ้ชิชิเนี่ยเล่ถัดจริงอ่ะแล้วตะแท้ไม่จ่าไหนหรอกอูห่าเอ้ยรออาชีพสรว่า ยาอยู่ปั่นสั่นจริงโหลอธิบดีพั่วมาเลยสุยบุรีอ่ะมาตึกฉิดตาอาชีพสรไอ้แท้อธิบดีเจ๋งมาเลยบาไว้พี่ๆฮะน้องลาแม่นาอีบ้างตะหยาจ่อหลอกมามาละแท้อ๋อไอ้รองาละแท้ขานี้มานี่สิอ่ะวันตาเสียสกาเลยมาจ้าจิตาเจ้าชิมู้สรอะลิตะช้าเปี่ยวกะผันนี้ไปโหลไม่อยากอูฮะนี่โกไรแม้ผันดีอ่ะมาลิ เบยอ่ะนิ้วบัวแต่อเยจี้ซုံးเปียวชิมุอึเสร็จมาเลยสรนิ้วกูไรซုံးเพ็ดมางาเนี่ยจั่วเปียวอ่ะเนาะงาเนี่ยฉอกเยสรไอ้เฉยอ่ะซုံးเพ็ดเจ็ดตะคู่เปียงเลยผิดกูไตกูลงเอาได้เฉยมั้ยนิ้วเปียวล่ะงาเนี่ยซုံးเพ็ดเจ็ดดิกูเปียงเลยผิดกูงาเปียวล่ะนิ้วบัวแต่ไตกูอเยจี้เลยกาเอ๊ะเนี่ยอัตแท่ชินเนี่ยกาลปัดลงนี้นิ้วบัวเนี่ยไอ้ไส้ป้ายอ้าลงตะบ้าตุละแท้กูปုတ်อัดไล่อ่ะมาเอ๊
ပဲအလားပါတွေတစားဆင်ပြီးတော့လေလက်တွဲပြီးရှောက်ပြမယ်အခမ်းအနားမျိုးတသက်မဟုတ်ဘူးနော်ငါနေ့တွက်စစ်မှန်တဲ့အဖြစ်တစ်ခုရအောင်လို့ပြောနေတာဟာဟုတ်တာဘောဟာဒီ6ရက်အတွင်းမှာငါဝတိစီကအချက်တစ်ခုရအောင်စူးစမ်းမယ်ဟာဟုတ်တယ်မကူငါ့အိမ်ပြန်ပို့တော့မယ်ကျေးဇူးရှင်ပေးတမ်းများဒီဝိညာဉ်ကားကြဘို့ဒါကျွန်တော်နဲ့အောင်ရလင်းနဲ့ပထမဆုံးဆုံးခဲ့တဲ့ကားပါဆရာမပုံညာခင်ဝုထုပါရုပ်ရှင်စရိုက်ပြီး၄ကားမြောက်ကားပေါ့နော်ကီလိုတယောက်ထဲကိုမိန်းထားပြီးသွားလို့မရအောင်လေကျွန်တော်မင်းသမီးကို villain အနေနဲ့ကျွန်တော်လည်းပြောင်းကျင်တယ်ဆိုတော့ okay size ဆရာမနဲ့လည်းသွားတွေ့တယ် okay တယ်လို့ပြောလိုက်တာနဲ့ကျွန်တော်တို့ပြောင်းပြီးတော့ exactly ရိုက်ဖြစ်သွားတာပါချာရီမေတော့ငါယုံကြည်ကြတော့ကျောင်းမမဝင်ပြီးခေါင်းဆက်ရင်းရငါတို့အတက်နဲ့တက်ချရတဲ့ကောင်ပါမာမိုဘိုင်းကနေပြမဲ့ဝိညာဉ်ကားကြောင့်အဲကားလေးကိုကလောမှာရှိတဲ့ location အကောင်းစားလေးတွေနဲ့အသေးချာလေးရိုက်ခဲ့တဲ့အတွက်ကြောင့်အဲကားလေးကိုလည်းကြည်စီချင်ပါတယ်ဝတီရလေကိုကိုတိတ်ချစ်တော့မမအောင်လည်းတိတ်ချစ်တာအားကြောင့်မလို့ဝတီကိုယ်တိုင်စိတ်တိုင်းချဆင်ပင်လို့မမကိုဒီနေ့ဒီဆိုင်ကိုခေါ်လာတာဟုတ်ဒီရောက်လို့ဆိုမမနဲ့အရာလိုက်မှာပဲနော်ဟမ်ဝတီကမမကိုစိတ်ထိုက်ဆင်ပေးမယ်ဆိုအဲ့တော့ဝတီပဲစိတ်ကြိုက်ရင်မမကဝတီဆင်ပေးတာပဲပွင့်မှာဟမ်အဲ့ဆိုဒါလေးပဲယူလိုက်တော့မယ်မမနဲ့ဆိုအရင်ကြည့်ကောင်းပါလေကြည့်ပါဟိုးဝတီတတော်သမီးဝတ်ဆောင်အဖြူရောင်ဆိုဟုတ်တယ်လေမမဒါဆိုမမဆင်ပွင့်ဖြစ်နေမှာပေါ့မမဝတ်လို့ပဲကောင်းပါမယ်အော်ဟုတ်သားပဲတတော်သမီးနဲ့မမနဲ့အရင်ကလို့ပဲဖြစ်တယ်နော်။ညာအဲအဲ့ဒီကြောက်လို့ရှင်မမအရင်လာပြီးတူတူချာချာဖြစ်နေရမှာ။ညာဝတီနောက်အစ်စ်တခုရွှေ့လိုက်အောင်။မမပြောတာအလိုတိပဲမဟုတ်ပါဘူးဝတီ။မမဘာလို့တတော်သမီးတက်ပို့ပြီးလာမှာလဲ။ဟောမမလည်းအဲ့ဒီကြောက်ရင်လေမမကိုဝတီကအဆောင်ပွက်ထုတ်ပေးမလို့အစ်စ်စစ်စမ်းလေးရွေးနေရ။မဟုတ်တာဝတီရဲ့။ဘာလို့မဟုတ်မှာလဲမမ။ဒီလောက်လာပညာလက်တက်ဥစ္စာလဲပေါ့။ဘာမှပြောစရာမရှိရငါမမလေအခုရွယ်ဒီအိမ်တော်မပြုတ်တရားဝတီတော့စဉ်းစားလို့မရအောင်အိမ်ကြီးကြရင်လေဝတီအမျိုးတွေကလွတ်လွတ်တယ်တယ်မမကိုမိတ်ဆက်ပြရသူတို့တွေကမမကိုပြုတ်ထွက်မဲ့တက်ကြလို့နေပြူးကြည့်ပါဝတီရောမြင်ရောပဲဟာကစရာကြီးဝတီရမမလည်းဘာရှက်စရာရှိလဲမမအဲ့လိုအရှက်ကြောက်တင်းနေလို့လေအပြုတ်ကြီးဖြစ်နေရတယ်မမမကိုကြိုက်တဲ့ယောက်ျားတူတော့အပိုင်လာချီထားလိုက်ကိုကိုတော့ဟာဆိုလေဝတီကတော့ဘာပြောကောင်းပဲဒီရောင်းတော့မမနဲ့လိုက်ဖက်ဆုံးမယ်နော်။အော်အသေးခွင့်အောင်ဖြစ်နေရယ်နော်။တော်ကြမမဒီရောင်းဝတ်ပြီးတော့တကယ်တဲကွဲသွားရင်ဝတီဖြစ်ဖြစ်နေပါအောင်။မမအဲ့လောက်ယူမပြီးပါဘူးတည်။ဝတီစင်ပေးတယ်စင်ပေးပါ။အသေးခွင့်အောင်ဝတ်မှာအသေးခွင့်အောင်မဟုတ်ပါဘူး။ပြီးတော့မမအသေးခွင့်မှာပစ်တော့မှလည်းအသေးခွင့်မှာပါ။ဈေးချင်းမဲ့ပုံမင်းတော်ဝတီမမကစင်းနဲ့တက်ပါရင်ဘာဖြစ်လို့မမကကိုကိုနဲ့တိတ်တူတာပဲကိုကိုကလည်းလေဒီလိုနေရာမှာလာစားလို့ရှိရင်ဝတီကိုတိတ်ဆူတာပဲ तू ကမကုံသင့်တာမကုံအောင်ပြောတာနေမှာပါဝတီရဲ့အဆူခံရတယ်ဝတီကပဲအရှုံးပေးရတာမမရဲ့ကိုကိုကလေဝတီကိုဘယ်လိုဆိုင်နေမှာခေါ်ချင်လဲမမသိတာမသိကိုကိုနဲ့ပေါင်းမှာပဲဝတီလည်းလမ်းစရာဝတ်သားတစ်ခုလည်းထိုင်စားဘူးတရားကြောက်တော့လဲစားဘူးရမမရဲ့။အော်အရင်တော့မမနဲ့ကိုကိုလည်းတူတူရှောက်စားဘူးလေဆို။ဟုတ်တယ်။သူနဲ့မမနဲ့ကတော်တော်များများအောင်ကြာအချင်းတူတာလေ။မမတို့နှစ်ယောက်ကတိတ်ခင်ကြတာပဲနော်။ဘာဖြစ်လို့တိတ်ချစ်ကြရဲ့တငယ်ချင်းတွေလားလို့မမေးတာလဲဝတီရဲ့။ဟုတ်တယ်။သူနဲ့မမနဲ့ကအရင်ကအကြွတ်တုံရှိနေခဲ့ကြတာ။မမဝတီကိုကိုကိုကြောင့်လည်းပြောပြကြတာလေ။
Oh, bodi kah apa dah mahu apa pun awak mak. Bodi ni, aku sih mak aku macam cai dari kena kena lama mak suruh ni cara apa mak. Aku ni, bodi aku sih suruh solution. Pasal kah mak macam pelor awak dia. Ni nak yang le jenia, jenia dekat apa mak. Tuah dekat lisan sih dia, tu cai kau cai suruh sih apa ni. เดี๋ยวตัววัดที่เด็ดแต่ไงจีอาเบ้วัดที่อยู่ตัวชอบไปยังมาบ่วัดที่เนี่ยไม่วัดที่อะไรเงี้ยมันรู้กูก็บอกสู้เลยน่าอยู่แบบเจ้าขามาเจ้าสมัยอะไรจะมันรู้วัดที่อะไรเมียกูก็ชอบไปเมียมาตัวจ้ากูเชื่อมากูก็ไม่ใจได้ขนาดขนาดนั้นกูก็เสียใจวัดที่เป็นอะไรวัดที่อะกูก็ยังจีด่ามาเลย
ာကျွေးမယ်လို့ပြောထားရတာနဲ့ကိုကိုကနောက်ကျမယ်တဲ့ကိုကဘာမှမသိဘူးသူမအားလို့ဖြစ်မှာပါဝတီရဲ့တို့တွေသူ့ကိုဆောင်ရင်စားကြတာပေါ့သူမလာသေးလဲဘာဖြစ်လဲတို့တွေနှစ်ယောက်တည်းအေးအေးဆေးဆေးစကားပြောလို့ကောင်းတာပေါ့မဟုတ်ဘူးလားဟုတ်တယ်နော်မဝတီရကောင်းနဲ့လက်ထပ်ပြီးသွားလို့ရှင်ကောင်းတာဝင်ကြတဲ့နေမျိုးလေးမှလိုက်နေနိုင်ပါမလားဓာတူတိုးဖို့ဆိုလို့ရှိရင်တော့အနည်းဆုံးနေမျိုးလေးမှလေနှစ်နှစ်သုံးနှစ်လောက်တာဝင်ထမ်းဆောင်ရတာဝတ်ဒီလိုက်နေနိုင်ပါမလားလိုက်နေရမှာပေါ့မမရကိုကိုတယောက်တက်လှမ်းလိုက်မှတယောက်ကအပိုင်ချန်သွားဝတ်ဒီပါလုံးမယ်ဝတ်ဒီရှင်ချိုးသွားမှာပေါ့ကိုကိုတိတ်ခါအောင်မယုံကြည်လို့တော့မဟုတ်ပါဘူးမမရဲ့ဓာမျိုးတွေကဖြစ်တတ်တယ်ပြဝယ်လို့ဆိုတာလဲခက်တာပဲကိုပိုင်အချိန်ရဲ့လို့ရှိကြတာမဟုတ်ဘူးလေသူတို့ရဲ့အချိန်တွေလူနာရဲ့အတွက်ပဲပြီးနေရတာပြီးတော့ဝင်ငွေကလည်းမဖြစ်စလောက်နဲ့ဆိုတော့ခက်ပါရဲ့ကွာဝတီးကကောင်းကိုဆရာဝယ်လို့ကနေထွက်ခိုင်းလိုက်မမရဲ့ကိုကဆရာဝယ်လို့ကိုဘယဝဒနာပါတာမဟုတ်လားအဲ့ဒါမမဝတီးထက်ပိုသိပါပါပြီးတော့ तू ကဒီအဝေလို့ကိုပတ်ဆံကြွလောက်တာမဟုတ်ဘူးလို့မထီကိုခဏခဏပြောတာဘတိကိုမမအကြံဉာဏ်တစ်ခုပေးခြင်းဘတိပြပြကိုပြောလိုက်ဒီမှာအကောင်းဆုံးစီရုံစားအကောင်းဆုံးဆရာဝန်တွေကိုခေါ်ပြီးတော့ဘတိနဲ့ကောင်းကိုဦးစီးခိုင်းလိုက်ကဲလို့လေလင်ပြားလျောက်ကအိုးမကွာအိမ်မကွာနဲ့လည်းနေရမယ်။ကောင်းကလည်းသူ့ဝါသနာပါတဲ့အလုပ်ကိုဆက်လုပ်နိုင်မယ်။ဝင်းကလည်းတောက်တောက်လေးပဲနော်။ဟုတ်တယ်။စိတ်ဝင်စားတယ်။ဟာကောင်းလိုက်တာမမရဲ့။ဘဒီရိုးဆက်ဆက်တော့ကလေကိုကိုဖေကမေးမှုပဲ။စိုက်တဲ့ဇီဝလှုပ်ချင်တဲ့ဇီဝရှင်ပြောတဲ့အရင်နှီးထုတ်ပေးမယ်တဲ့။အဲ့လုံကတော့ကိုကိုကကျွန်တော်ဆရာဝန်ရဲ့လုပ်ကိုပဲဆက်လုပ်မှာပါတဲ့။ကြည်စားမမပေးတဲ့ချက်မျိုးတစ်ခါမှမရဘူး။ကျေးဇူးတင်လိုက်တာပါမရဲ့ကိုကိုလာတာနဲ့လေအဲ့ဒီအကျော်ဝတီအရှင်ဆုံးပြကြလိုက်မယ်နော် sorry ပါနည်းနည်းနောက်ကြပါဘာတော်တရားဘာမှမစားကြသေးဘူးငါတို့ကမစားကြလို့မစားတာမဟုတ်ဘူးနင့်ကိုစောင့်ခိုက်တယ်အញ្ញန်းစားနေတာနေပါနင်းရယ် sorry ပါကိုဝတီပြောစရာရှိတယ်အဲ့ဒါပြောပြီးမှမှားရအောင်နော်ဟိုဝတီကလည်းကောင်းစားပါစေဘာအញ្ញန်းစားနေရောပေါ့ तू ကဟိုရပါတယ်သူကလေပြောချင်တာကိုပြောလိုက်ရမှာကဲပြောကိုကိုလုံးဝစဉ်းစားမိအကြက်တကူဝတီထားတာအဲ့ဒါဘာလဲဆိုတော့ဖေဖေကိုအကောင်းဆုံးအကြီးကျယ်ဆုံးဆိုရယ်ပုဂ္ဂလိကဆေးရုံတကူဆောက်ခိုင်းမယ်ပြီးတော့ကိုကိုကအဲ့ဒီဘာမဟုတ်ဘူးကိုကိုဝတီစကားကိုတော်တော်ဝတီမင်းဘာမှဆက်မပြောနဲ့တော့ငါဆရာဝန်လို့ကိုပတ်ဆက်မဲ့လို့လုပ်တယ်နာမင်းထင်နေလားငါအသွေးသားတွေကဝါသနာပါလို့လုပ်နေတာမဟုတ်ဘူးကိုမဟုတ်ဘူးဝတီပြောချင်တာကိုကိုဝါသနာပါတဲ့ဆရာဝန်တို့ကိုဆက်လို့ဝတီငါဆက်မပြောနဲ့လို့နင်းကိုပြောထားတယ်ငါနင်းတို့လည်းမချမ်းသာလို့ဒီစကားမျိုးပြောတာနင်းတို့လိုငွေပုံကြီးဥမာမထိုင်နိုင်ပေမဲ့မိမတရားကိုမကြောက်မကြထားနိုင်ငါမိမသမီးနဲ့ခိုစားမယ်ကောင်မဟုတ်ဘူးကောင်တတိလေထားပါဦးဟာမင်းဘာမှဝင်မပါတယ်ငါသူများနှာခေါင်းပေါက်နဲ့အသက်ရှူမယ်ကောင်မဟုတ်ဘူးကိုရဲ့ခြေထောက်ပေါ်မှာကိုရက်နိုင်အခုလို့ပတ်ဆံနဲ့အလုံးလို့ဖို့ပြောကြတယ်ကငါ့ရေကုန်မိခါကိုစော်ကားလိုက်တာလည်းအတူတူပဲဘယ်ပြောအဲ့တဘမဟုတ်ပါဘူးဘယ်ဒီမဝိုင်းကလေးပါဘူးကိုဘယ်ဒီဘတော်တော့ပါလဲမမေ့တော့ပါလဲဆိုရင်တော့ပြောရတော့မှာပါပြောပါဘူးလောလောပြောတော့ပါဘူးကိုရောဘယ်ဒီရောချစ်ပါသူကဘယ်ဒီချစ်ပါဘူးเฮ้ยตกเลยดิอ่ะบางมันไม่ดีเปล่าจินน่ะสุดเปล่าพี่รอเลยโผล่เลยโมรู้เลยจี้อ๋อหนัดดิถั่วลูกกะเลจาเนี่ยโอ๊ะบะดิโดว่าไม่เปล่าหรอกนะคุณเหรอဝတီအစိမ့်မစွနာတော့ဝတီကခုလိုပါဘူးရဲ့နော်။ဟာကိုခုလိုပါလေ။ဒါမဲ့နောက်ဆိုရင်လေ
Kuku, alu sekarang ni betul mama pion ni. ตีบุสาวสวยมาดูว่ามันปัทมาทุกว่ามามาคู่เจียนสิเนี่ยเจียนสิรวยก็เส้นทางสักกะลงเนี่ยส่งไปบีมามาตั้งเงี้ยเจ้ตัดทั้งมึงลาบอยู่ตีบอชิชุนน่ะตัวบีตายยาวเลยนอตคู่ว่ากูเซ่ป้าเลยเสพยาลีมามาตียาดีพี่สิมาตียาดีพี่สิ ตัวนี้เอาไว้เมื่อไหร่จะทำไปอยู่มาเปียกเปียกแค่ไหนมิงลาเว่อเปียกยังไงจะมาเชื่อก็ลุงเปียกเปียกแค่ไหนตัวนี้ก็จะมาหนีมิ้วส่งเนี่ยเข้าเลยก้าวเลยจะมาแบบป่าเราจะมาซีอยงจีบีมีฮะรู้ว่ามาเอาอยู่ก้าวเลยวันที่เราทำมาเว่ก้าวเลยจะมาเนี่ยแหละตั้งเงี้ยเจนี่อันนี้เนี่ยตั้งเงี้ยเจนี่มามาอ๋อ ดูดิแค่เช่นนี้ละพัดติวพัดติวยาแต่ยาลงแรงโม่บีบีกว่าแล้วพัดพี่ดาถ้าเช่นละ
他怎么地了我？这个老太太的你就不得办了。庙里没被拿，我里没去。送了不叫了，不然我也在家。这怎么来医院呢？啊，这怎么谢谢菩萨的？你看菩萨的面骗你了啦？这么这样子当你的啊？啊，这样把我们是要了？大叔爷，我这种高中这两个病。妈妈也告我，妈妈都亲的也说了讲，不留家。路，好的，妈会不要妈的呀嘛？妈嘞，妈不留难了。路我们偏难，这妈也搞在卡里。他说的喏，厂里两弄死了，妈妈想不来着。你呀，没有嘛？啊，苦了，帮咱没有。我这俩最大路是南路偏南路，你们听啦。啊，你那个哪路去啊？哪路呀？你们这……那今天你也说了，你路你呀没有，你要非让我们来这家屋了，听哪位哈？那都拉拉不拉拉哈？今天嘛，你那俺们要去了，别怕去。俺屋里个有东西，你们好家了哈，对吧？好，明年来呀你，谁叫我带？是啊，我撇掉的，嘟嘟拽了个家的，等你这一些搞好了呗，再摸不着。不不，哪嘛哩？嘛阿来家哩，恁多少钱呢？你阿罗阿罗来不比？这边是哪里来收的？然后皮亚布金呢？来表了来皮亚布这边比，水费嘛白给三金呢？来表了来白给九比，搿可得麻烦呢。不，你弄个水哩，后来就是小段猛的堵塞，那边那么的厉害，你先不要那边收。嗯，我怕别打来哈。你好，不要录了。嗯，不要了不，那是的嘛哩。好，跟你弄的也不好，偏要抓住看啥哩。哎，那都是隔离的，别别抓来弄看啥。阿妹，阿妹，你那个呢？隔离的嘛，没家了啦。哟，哟，那东西家了先，你那个呢？跳了快快家了嘛。那我表哥也是啊。马路里不要比谁要去哪家了啊？你看你别谁公平嘛，我老家了。我阿奶我大我穿上我多阿了呢。哎，你看你那我表哥也是啊。你没表的哈？哎，我阿母的，阿母要你阿巧的，你阿我巧比我表个也是，阿不阿妈不挑嘛，比如阿妈不。你表的哈？阿罗哩等你清楚啦嘞，快快清楚啦，没事无用，离近为近没事。马路上要行的要带腰绳的，这路啊这样没有嘛，这水平路没压来的说，你们表个呀？不不，我来他来讲呢，你那阿他我要围观管理没路，你把他听了，我来他比的那块嘛，你也来的我，你也少跟他玩玩哈。今天我哈去送个面巾去，免了骗你好吗？
ตัวมาบ่มาสิดูกูเอ๋งาเล็ดแท้ตัวเลยสวยเลยเนเน่งาเล็ดจ๋ามาบลูเปียงเล่นหมู่มาบ่ชื่อเสียอูกูกระติไปบาดล่ะงาเล็ดแท้ตัวไปแล้วนอกเล่นมาเลยอัจฉิซ้องตังเงินจีนนี่สู่อัจฉิซ้องตังเงินจีนไม่พอฮะนะกูนี่ฮะงาบวชด้วยอี้อป่าซุไม่มาเตียผิดเลยนะ เนี่ยบ้านเราเป็นยังไงมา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 เนี่
เนี่ยเลยฮะบ้าลุ่มไม่ยอมอะไรฮะบ้าลุ่มไม่ยอมอะไรสุดชีเล่มาชีเอ็ดเล่ลี่ดิซิโอนี่ไงวันที่เอ็ดทุกทุกสี่ลาจามิสุมาเล่เล่มาตัวเบ่วันที่เนี่ยงานจีนี่ลุ่มเชน นี่ประตูยิงส่งแกมาเองนี่ฮะเลยนี่เอาสโลว์แกมาบ่ฮะอาเมียเนี่ยนี่ประตูยิงส่งแกมาเลยลูกเมียเนี่ยนี่ติดกูไปช่วยยามันเนาะนี่พี่ลูกแค่ไหนกันฮะนี่ฮะเลยมาพี่ไหนกันนี่ยิงกูได้เลยเอางาเราตั้งใจเจนี่เนี่ยช่างตาตัวลุงอ่ะไอ้ชิมงกุฎไปงัดจระกุลละล่ะสวยงามมากมีบ้าเลยฮะใช่ปะ นี่ไปรอมาจีบนี่ปุ๊บเนาะเอาเขาหลังซานเนาะนี่เงาเลยมาจ้าเลยเนาะงาเยี่ยกูได้ด่ามากูได้ด่าเลยนี่แทบไม่ซีซ่าจามลงงาตีเจน่าวันที่นี่เงาประตูยิงส่งแกมาแล้วเอาเปล่าเปล่าเลยไม่พี่นายเนาะไอ้ยาเนี่ยงาเต็มบัวเองไอ้เยี่ยจีโตมิวต์มิกเจ้ามาสู่นี่เงาเปล่าเลย เดี๋ยวมีสามัญค่ะงาเสียช้างต่างเกี่ยวนี่เลยสุดงาตีมันเดี๋ยวเราจะรอเนี่ยจะเนี่ยชิดดูดีซะเนี่ยเรามาดูดีนะโอ้โหโอ้โหค่ะงาไอ้ไม่ก็มาพี่นายนะวันที่วันที่เกิดฉันไม่รู้เขาบอกว่า กูตะเกียงลูกนี่นี่ลูกเนี่ยเอาตาหาชิมาแต่อันนี้เนี่ยจุ่มหน้าไปเลยสิกูหน้าประตูเอเชียเกย์มาไม่ติดดีหรือเปล่ากูอะไรจังวะไอ้ไม่กูมาพี่ได้หนาวะนี่อะไรหรอมาหน้าเลยดีกว่าฮะเนาะฮะเนี่ยฮะเนี่ยหน้าเลยเปียกเอ้ยหรืองาอะคูเช็ดชิมพี่เนี่ย สกัดคู่สิไอ้อะไรพาเลสเนี่ยไอ้เชี่ยมาดีรุ่นเดียวสิเนาะแต่อันนี้จงจุ้ยมาไอ้ไอเดียบางงาแต่ยังกูไปช่วยพี่แกอ่ะแม่สุดมาพาลูกแม่ดูดิมาพาลูกมาประตูมันมาเกะเหรอ อะไรแบบนี้เลยสิบีโดนไม่ยอมเนี่ยอาบาไล่เป็นเลยเขาเดี๋ยวนี้บีโดนไม่ยอมด่าอาเจ้าอัตเตสุนชุนตัวเกียร์เลยสิอาดีแล้วก็ยิ่งมา
你这他妈扯皮扯的，你不信吗？不可能！你这那样子，我阿孙兄没看见。哎呦，我嘞，你这那个来队员的队员，不要过来啊！我，他是，你把那个他的多少，地狱的。 พี่มาบุเลยใช่ไหมวันนี้อ๋อไม่ใช่ไม่ใช่มาอากูไปกูไปจ้าไหมมาบ้านเราได้ไหมมาเลยนะกูก็ไปจ้ามาจ้าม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 าเดี๋ยววันนี้จ้ามาเลยอ๋อมามาไปติ๋วเลยกูก็ว่าเลยมามาไปก็ติ๋วหมดเลยนะไปมาไปมาเอ๋มามาน้องผู้ชายมานะเกิดอาสุเลวุฒิป้าเนี่ยวันนี้เอ๋วุฒิป้าเนี่ยเกิดอาสุมาชิมูชูยังเอาไปสาวผู้ชายกันละ姑姑，别你不必了。哦，姑姑呀，你估计你一年不来啊，对不啦？来了嘞啊，马上接你。你俩来没干活，再来吧，你别，再来吧，你看我们老婆了哈，不对我多，太多啊多。姑姑，不，你俺跑俺那老乡里了，好了，你一路俺路跑跑。啊，没对我，没对我，多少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 多
မတူတာလေဟာအရင်တုန်းကလည်းဒီခင်ဗျူပဲအခုလည်းဒီခင်ဗျူပဲငါလည်းအရင်တုန်းကကောင်းလုံးပါပဲဟာခက်ဖားမတူတာလေကြော့လက်ထပ်ချင်းဆိုတာငါတို့နှစ်ယောက်ကိုအဲ့လောက်တော့နိုင်ရအထူးချားပါပြီလားไอ้กูช้าตัวเลยครับ Sorry ပါဗျာအဲ့ဒါဆိုရင်ငါပြင်ပြန်ထွက်လိုက်တော့မယ်ဒီအင်းကြီးလဲပြီးတော့မှငါပြန်ဝင်လာခင်ဗျာဒီတယောက်ယောက်ကိုလမ်းထပ်သေးလားဟုတ်မေဟုတ်နင့်မနှလုံးသားရှိသေးတာပဲနင့်အခုလုံးမဟုတ်စုံတစားမေးဖို့ရတဲ့တော့နင့်ကျေးဇူးတင်ပါတယ်ကောင်ဘာလဲနင့်ဆိုလိုတာနင့်မှာလက်ထပ်ဖို့ရည်ရထားတယ်လို့ရှိနေဘူးလားနင့်မနာလို့ဖြစ်နေပြီမဖြစ်ပါဘူးဟာဖြစ်လို့ဘယ်ရလဲဘာတူလဲကုမ္ပဏီကလည်းဒါမှမဟုတ်ပြင်ပြောပြငါလေးနှစ်လို့အနာနာရောက်ပါနဲ့အော်တော့ငါတိတ်ဟာလေးဟင်တုံးလုံးသွားပြီအချစ်ဆုံးတရေချစ်ချက်ကိုဆုံးရှုံးလိုက်ရည်ဘလုံးနာကျင်နိုင်မဲဆိုတာဟုတ်နင်ခံစားရပြီလားရည်စားတာမရှိဘူး။လက်ထပ်ဆိုဘယ်လိုလုပ်ဖြစ်နေလဲ
ตะเกจีนี่บ่กาวยตะเกจีสุดติยอมยอมกันเล็ดแท้ไอ้เล็ดแท้กว่าเป็นหายยิจิตาสิไปบ่ชื่อบ่ขอบ่ฮู้กูบ่อะล่ะบ่ฮู้งามา เสี่ยยี่ตะเมียลิเสี่ยยี่อ่ะหลูนาတော့မဟုတ်ပါဘူးဒါမဲ့เสี่ยยี่တော့ตะมีติပါတယ်ตะเมียลิมะแน่เพียงเล็ดแท้တော့แม่เสี่ยยี่ရဲ့ตะเป้ตุ้ยရဲ့ဇနီဟိုဒီပါอ๋อตะมีเอ๊ะဟိုตะมีမင်္ဂလာဆောင်ဖိတ်စာကိုလေးเสี่ยยะထားတယ်ဒါနဲ့အခုตะมีဆက်တယ်จองอ่ะอารอนาပါเสี่ยยี่ဟိုตะเมียลิ ကိုရေးခေါ်တာကိစ္စလေးအာမအားနာနေပါလေမောင်ကောင်းတော့ဆရာတပည့်ဆိုတားလို့နေတာအဲ့တော့တမီးပြောเสียရှိရပွန့်ပွန့်လည်းလည်းတာပြောစမ်းတာတော့ဟုတ်ဒီလိုပါဆရာကြီးဟိုတူးဟာလေဟိုကောင်းဟာလေဆရာကြီးဟိုအဖေလိုခင်တွေ့တဲ့အကြောင်းပညာရေးနဲ့ပတ်သက်လို့ရှင်လေအားကိုအားထားပြုတဲ့အကြောင်းလို့တဖွာပါပြောဘူးပါတယ်ဟုတ် ตมิเปียวจินน่ะแหละไอ้ห่าบาเว้ยบะบลูตมิตมิเปียวน่ะน้าไม่ชินอ๋อดีโลบาเสียยี้โหตมิรัวลีมิงลาจองปี้ดาเนี่ยมีท้าสุละอเมริกาออกอปี้ป่ายตั้วจ้าเรามาบาดาสุตมิอ่ะหนีแกยามบ่ล่ะเอ้าจองแลฟ้องเสียยาบาเสียโหต้อได้อาจารย์เนี่ยนี่ตมิผิเปยเนี่ยนะล้องต้วยจ้ออาสาทุกกุตาบ่บาเสียโหเอ้าโหตัวอ่ะเสียเอาแลเปียวเป็ดไม่ทินมาเด้ ติเลยเสียติดาบ่อ๋อดันน่ะอะตะมี้อ่ะไล่ไม่ได้หรอกล่ะตะมี้อ่ะแลไล่ฉินน่ะบ่เสียยี้เหอ๋อเพเพยะแลลีตึกกูไล่สิฉินน่ะดาแม้แค่ตาเสียตะเป็ดลีตูอ่ะอลุถั่วปี้มาไล่ย่แม่เฉยๆမျိုးผิดนี่ลูกดีเจ้านี่กูมองก้องลงอ่ะเสียเอาตะคามาไม่เปียวกูบาลุเมียพั่วไม่เปียวดาบาลีอ๋อไม่เปียวกูสรอะลีโหเสียยี้อ่ะเส้นไม่ก้องผิดมาซูโลบาปิ๊อ ตัวอะไรลูกก็ไม่ถั่วฉินเลยพี่รอตัวอ่ะมิงลาซองปี้ๆเจ๋นสรแล้วตะเมียไล่ตัวเลยตะควဲตะเปียขึ้นมาซูโลบาตะเกรอตัวอ่ะวิควဲเมียขึ้นเลยอ่ะบาเสียยี้เอ้าพี่รอเลยตัวอ่ะเสียยี้งงแหละเลยป่าบาเด้อูอะแล้วสู่เสียบาลุกไปได้มั้ยเปียอ้ามานะตะเมียเลยโหเพเพโหดีไดแล้วไม่ลุกไล่ไหนอูเสียพี่รอ ตะมี้ตู้คว้ยเล่ไม่คว้ยหน่อยอูท้าเล่ไม่ท้าแกหน่อยอูเสียอะห่าจังมุโลตะมี้บาลุออกมามันติโลอะยังซิ้งเนี่ยโลเสียยี้เสี่ยวฟ้องซั่นไล่ตาบาตะมี้กูญีไปบ่าวเนาะอีกเว้ยเฉิงน้อยะละมะล่ะเสียตู้อีอีซีซีเผียงปะบีบาเมอ๋อไม่ย่าหรออูเฉิงอ่ะไม่ย่าหรออูบาบลูบลูเฉิงไม่ย่าละเดตะมี้อ๋อหมอกหมอกเสียยี้หมอกโหตะมี้เปียวจินน่ะละมะแน่เปียนมิงลาซองปี้ห่าเนี่ยตู้ไล่เนี่ยไม่ไล่กูสรเอาเปเปียตี้จินเ
Mana pihak mengelak awal mah? Tapi itu ni awak selalu sejalan dengan orang ni awak siapa yang melayan, no? Jesus dah lagi asyik aye. Oh, tak meli. Tapi awak sedih sura cawu. Tu pihak membiarkan orang siapa aye. Tapi sedih lo tu tiri orang. Tapi usung mah mulu ba. Siapa aye ini ni tu tak dombe aye sura orang. Tu alak he mah. Sejauh wah, saya mau ngomong lo, lo apa dia membiarkan? Okay deh. เราไปคิดว่าอะไรใช่ไหมพี่เอี้ยตันนี้รู้ยังมองออมพิวเมนเลยดิอันนี้มาดูสิเราเอาโปรเจกต์
妈，妈，后妹妈，妈，你都不要了。后妹妈，后妹妈，我露出来比。哥，这哥，我直接直接表在嘛。妈，妈，人家也不好了，妈，我露出来的，妈把路人家也不得。你不出来，我来，你别没毛病了。我的，我的。 你那度你也不骗咋嘞？没那点，今把没没个老怪物骗不了，对了。你老骗咋嘞？嘿，我来表吧哦。呀，高中我提了拿了路没下午，都是把咱钱拿来，就比俺老姐那一路路下面搞面慢的了。哎，别吧，俺后面。哦，后面来不着了，风。 高中时候的高中，都不是那包围围他的要见面慢的啷子。俺说的刚话嘞，地门个那外边别多不是啊，狗在乎，对没？对。别吧，别跑，别跑，你们再给你弄点把撇开的，上好就别上了。我熬，老高以为脱开的哈。俺那边你也明了，我有看到嘛。俺那熬少啊啦。 俺也空在看，多高来着呢？走路呗。俺地老不老，人家路嘞，不老，俺木啥嘞，不老，我在那扒嘞，是不是？啊，给吧，老爷。我来接他，不要不要。俺谁呀，路友？俺皮路友，俺姑爷嘞，俺谁呀，有嘛？ 走路多表现点啊！哎呦，这家人俺老穿改装了，哈！哎，俺老穿比，就是说美国我考大比吧，我把身体要内开着吧，哈！哎呦，俺八比多，你这个人俺八比多比了表，没话这边那裤子嘞。 白老一屁股多不了哈！喂，哎哎，彭飞，哪位？俺三妹，呀，我三妹。妈叫嘞，那我他妈咋来没呢？没哪来呢，叫不了。没挨得到，没不叫，不叫嘞。我怎么叫嘞？没去。我怎么叫嘞？哪位有？没，不叫呗，叫不叫？俺们叫老。 妈妈，走嘛的，没有，没嘛。那楼楼给我。
ကျမတို့တော့ရှေ့ကဘာလို့ချင်လို့ဟမ်ဒါဆိုရင်တော့ကျွန်တော်လုံရုံမှုသွားခေါ်တယ်ဟာသွားခေါ်လေသွားကျမဘလောက်ကောင်ကဝန်ထမ်းညာကိုကျမရှိခေါ်လာခဲ့ပြီးကျမဖဲချုပ်ခိုင်းပြီးတော့ဒီတိုက်ပေါ်နေတစ်ချက်အပိန်သာတက်ခံလိုက်တော့တက်တက်ရောက်ပြန်နေလေဘာရဲ့ကြည့်ညာ ငါသွားမှဖြစ်မယ်ကိုငါသွားမှကိုဖြစ်မယ်ဟာနင်ပြန်သွားမလို့လေငါဝိသိကျန်သွားမှဖြစ်မယ်သူတို့ကောက်ရှာနေကြလိမ့်မယ်ဟာဖေဟာနင်လည်းပြောတော့နင်ကတော့ဖြစ်လိုက်ပြီဆိုနင်ကိုကြမှာဘာမှတော့ရကြပြင်ပြင်းစင်းစားပေးတာအကြောင်းမရှိဘူးဟာဒီမှာနင်အခုချိန်မှာတော့မှဖြစ်ပဲရှိတယ်သူတို့မိသားစုနဲ့နင်မတွေ့ရဖေးရမယ်ငါညာစဉ်းစားပြီးွားပြီဟာငါစီစဉ်လိုက်လို့ရတယ် ငါကလက်မဲ့ဝယ်မယ်နင်ကလည်းမသိလို့ပြန်လိုက်ခဲ့ရမယ်ဟာငါဘယ်လိုက်လို့ဖြစ်မလဲဟာဘာလို့ပြမလဲဟာငါမင်္ဂလာဘွဲကိုဖြတ်လို့မဖြစ်ဘူးဟာဘာဖြတ်ပါပြောတယ်ဒီညတော့ငါအပြင်းပြန်နဲ့စဉ်းစားပြီးဟာမင်္ဂလာဘွဲကိုဖြတ်လို့ကိုမဖြစ်တာဟာဘာလို့ပြမလဲဟာအေးဖြစ်တာမဖြစ်တာငါနောက်မှပဲရှင်းပြမယ်ဟာနေကုန်းကလည်းလိုက်ခဲ့နင်ပြန်သွားမလို့လဲငါဝတ္တိစီသွားမှဖြစ်မ
ไม่ฟ้องซะไล่บ่ฮะอ๋อฟ้องซะหลุมไม่กันรู้นี่ก็เปล่าเนี่ยบ่ก้าวนี่บ่รู้เลยน้องใส่ปู่เนี่ยฮะตัวนี่เนี่ยหลุมอยู่เลยอายเขาเข้าอยู่โลยาติล่ะนี่เทเนตัวหลุมอยู่เลยตัวว่าแล้วไม่ได้ขึ้นเนี่ยหลุมเนี่ยเทเนโลล่ะอ๋อนี่ไม่ติดกูโกยตัวก็ใต้จิตอ่ะนี่ญาติมิงลาบ่เพ็ดแม้รู้เลยเปล่าไล่อ๋องูนี่ไล่ดาเนี่ยฮะอยู่ทั่วไปรู้หลอมเทฮะเลยเฮาเทตะลุ่เพ็ดมาแต่ต้องมันนี่ดีเล
Ngah dia le tu tu apa biar lu? Ni ngah asal biar biar aku ni down ni ano? Belum biar ni leh ha, ngah ni nara mesti ada uha. Aku ni faham ini je, mana ni tu ngah biar ni sekarang, ngah nara ya umat cuba uha. Ngah tu attention saya loli. Usia ini pun saya tu mahu bawa uzo bingah cai dua biru biar ni lah ha. Tak kuat aku bawa lu dua orang kamera leh ha. Biar ngah tu biar dia ha. Timing lah boleh orang, ngah lala melala tu aku mah cip cip awal mah ber. Ngah melala macam ni sah ni mah ber. ต้องทำให้พวกเขาเลยฮะอะไรงานมันต้องฮัลโหลสิเอาเชื่อหรือเปล่าพี่อะมาฮะอะลุงอะไรเจ้าที่เมืองลาวเวอร์งานมันเพี้ยนเช่นอะมาฮะตัวเราตัวเป็นเลยฮะเมืองลาวเวอร์โอ้ยจริงจริงที่เห็นมีกับมาเพี้ยนตัวเราเช่นตัวเป็นเชื่ออะไรตัวนี้ไหมฮะเป็นงานหรือเปล่างานเพี้ยนได้ตัวเราเพี้ยนตัวนี้ไม่ใช่ไปงานนั่นก็ เทียนหมดแล้วกูฮะมาเทียนหมดเลยนี่ไม่เทียนหมดมีเปลี่ยวเหรอมีงานเปลี่ยวมาเพี้ยบ่าวูดูแต่ไม่ได้เลยจริงจังเราแค่บางเมื่อเนาะเนี่ยเลยมาเพี้ยได้เลยฮะนี่กูเลยตอบเจ้ามาเก้ามาบ่ฮะทุกคนด้วยมีการเอาหูฮะงานเป็นเราพงศ์เสบียงเปลี่ยวเปลี่ยวตัวมาไกลเนาะหูเลยน้ำมาทางจีนเอาหูเลยตัวมีงานเปลี่ยวไปสร้างนี่รู้ไหมเขาหมาได้เลยฮะ อ๋อสุเลชินเลยก็ว่าฮะไม่ใช่กูกูเย่ตู้ใส่เดี๋ยวมาเลยปูรูดังสนุสนาวพี่เนี่ยออกมากูงากูจะนิ่งชินไปมาตู้ใส่อีตัวมาฮะตัวยังใส่ส่วนนี้มาเนาะก็งาชินแก่เราตัวชมมาไม่ละพี่รอนี่นั่งอะไรอ่ะแค่ว่าฮะนี่นั่งอะไรอ่ะตั้งยี่จีเอี้ยมลงงากูรู้ตัวพี่เปลี่ยวใครนี่ละบ่แค่ว่ากูเย่ เนี่ยงาตึงยิ่งสุดตัวปูดังเชียวมาคือว่าทารุณงาคุณยิ่งไปมาเนาะก็ไม่เลยแล้วสุดแล้วงาตัวเปลี่ยนไปเลยแบบนี้ที่รู้มาบอกว่าถ้าจำหนูได้เนี่ยงาอากูรักตั้งแต่ละเฮ้ยตุ้มี่ เดี๋ยวต้องมีโซ่ยาวหลานเนี่ยตัวเว้ยมันไม่น่าจะนิ่งเลยมั้งบุรีเรียกข้าเนี่ยเอาหมดทั้งข้าเข้าไปเลยเจ๊นะเซลล์ชินีดีว่าไม่กลับไปไม่มาดูเลยยังไม่ได้จ้างอะไรเอ็งมาตู้มีตู้พี่
ยังไม่ได้ไปละโอ้โฮเทลอารมณ์ก็เลยอยากไปดิโอ้โหมาเปลี่ยนเส้นเดียร์ใช่ไหมเปลี่ยนเส้นยาวไปหมดละอันนี้อันนี้ตัวนี้ว่าที่เขาจะต่อให้ไปไหมเนาะวันที่อะไรเสียเลือดช้าเราไปเช็ดตาเราพี่นี่เราแค่นั้นเราไม่ได้มาบ้านแต่เราต้องมีสัตว์ที่เราไปมีงานสั่งงานนี่ที่เราไปพิจารณาไม่บ้านนะต้องมีตัวอะไรไปไหมอ๋อเอ๊ะเจ้าจะมาดูยัง Wadi, mama kini gugu ba. Mama, mama wadi si yang lain. Mama, gugu apa? Gugu wadi apa yang jual lagi? Mama jual apa? Wadi apa yang jual lagi? Jual apa? Mama, mama, wadi apa yang jual lagi? Gugu apa yang jual lagi? Mama, wadi. Tegelah mama. Aduh, jangan duka lah mama. Ibu mana Wadi? Wadi tiba, Wadi tiba, Wadi ingin tahu dekai malu mama, Wadi nak malu mama. Kau kau Wadi, malu mama terlalu lama. Wadi tiba, Wadi. Mereka ingin sampai lama tidak lama. Wadi mati tiba, mama. Wadi lama mati tiba, Wadi mati tiba. Mama, Wadi gaya tiba, mama. Kau kau dah salah jauh tiba, mama. Wadi lama malu, susah malu mama. ดูอะไรดีเปล่าล่ะสุเปล่าสุดสวยนี่ฮะแม่ไม่ดีเปล่าล่ะมึงบุ๋มสัวร์หรอมามาเก่าเจ้าพี่อะไรกันไหมเดี๋ยวเล็ดเถอะเลยแม่พี่มาเจ้าพี่อะไรกันไหมเจ้าดูจะมาไอ้มาไอ้มาเอ๋เจ้าดูจะมาไอ้มาเจ้าดูเรื่องวันที่ตั้งแต่ไม่มาไอ้มากูก็มาเลยไอ้มากูก็มาเลย เอ็งเสียก้าวมาป่าละเดี๋ยวไล่หลับมามาตู้อ่ะที่สวยกว่าแกละกว่าเราพี่อะไรตู้อะไรวันที่อยู่เพี้ยนไม่บ้านเนี่ยบ่พี่อะไรมามาเนี่ยมันจะอยู่ไล่เมย์สุส่งเพี้ยนหาจะแกล้วมามาเฮาเดี๋ยววันที่มามาเลยตามยี่ร้อนล้วงอ่ะเพี้ยนมาขนาดนั้นเอ็งอาจจะมาลงมามากูเลยวันที่อยู่ไล่ละ อะคุตัวก้าวมาป่าเลยวันที่อยู่ตัวล้วงเนี่ยฉันนำสายจิ้งหุ่นเลยอะแม่ตะเกียบสู้วันที่เย่แม่มาถ้ากูตัววันที่อยู่ลาบิโอชอบติงติดละวันที่ยาเลยกูก็มาชอบแกเนี่ยพี่เอาไปไอ้ยี่เปียร์ออกมาแม่กูก็วันที่อยู่อัดเทียนลอยนี่อะแม่กูก็วันที่อยู่นานเลยละแม่เชื่อใจไหมแม่เนาะแม่พี่เอาไปไหนป่ะแม่ถ้าไม่แม่ตัวเจ้าหน้าไม่เจ้าหน้าแม่ กูก็วันที่อยู่ช่องละมามาเปียกๆไปบ้านน้องมาเนาะวันที่อยู่ช่องละเปียกๆไปบ้านไปเนี่ยฮามาลีอาเอาวิ่งเข้าไปเด็ดติดละจะย้ายอุลุมอชิสันเนี่ย Tua aku loh bukan esol, aku ni. Pergi lah, pergi lah. Ni kau loh esol eh, saya baru tua bisu suan ni dulu. Kau nama bok gue. Tua amni apa ni lo? Nau belok nale benai mah bulu le. Biro amni apa ni luah, mati lo malau, aji apa ni ngan nale kau loh biang mah bulu. Eh. นี่อ่ะคุณล่ะนี่หัวเราคัดเป็นดีไหมนี่เปล่าหรอตัวมันนี่เนี่ยเราแต่เนี่ยเราเอาให้บิงโง่ท่าล่ะสุตู้จีร่าเลยโง่ท่าเป็นอะไรมาเป่าเป่าค่ะพี่หล่อเลยตัวนี่เปล่าเลยวันที่เราเซ็นนั่นเลยลูกวีดาวนี่อ่ะน้ำเลยบูเลยพี่หล่อนี่เราลูกกัดทักใครจูเอสมาเกี่ยงยัยติมีลูกสาวเขามา
Atilau tu mi bai pakang ngui kong chi cha khan pi lo niu se nai ne luk pi ne lo ni ya na ma le a cha mo niu sai shin ni tu jo da lo hou do hou da me ba hou da le ba hou da le te le tu ba ga de lao se de na ne luk pi ni da အဘကမာနာရီတခွဲသားထားပြီးတော့ဒေါသကြီးတွေထွက်နေတော့ကျားတို့စိတ်ပြစ်လာတာပေါ့ငါလည်းငါပါပဲဟာလွဲစပင်ကောင်းနေတာကဲခင်ဘလို့ဖြစ်သွားတာလဲမနေ့ညအထိခင်ခုတော့မဟုတ်ဘူးလားအရင်အော်အော်ပေါ့ကောင်းနေဟာကိုဘူရဲ့အခုချိန်မှာငါမာနလည်းမထားနိုင်တော့ပါဘူးဟာဟေးကိုဟို तू စိတ်ခုနေရဲဆိုရင်ဟိုငါစာနေတော့တောင်းမှန်ပဲပါလားဟာနော်ဟိုဆရာကြီးစီဖုန်းဆက်တဲ့ကိစ္စကိုငါဘယ်လိုမှသဘောမထားပါဘူးလို့ဟိုပြလို့ရှိရင်လေမင်းညားကငါဒေါသတွေထွက်ပြီးပြောပြီးဆိုမိတာကိုလည်းငါတောင်းမှန်ပါတယ်လို့ငါခွန့်လို့ပါလို့နေတော့တောင်းမှန်ပဲပါဟာနော်နင့်ကျေးဇူးကမမေ့ပါဘူးဟာဒီမှာကောက်ငါအခုတော့တောင်းမှလိုက်တာနဲ့နင့်အလိုလိုနေသူတို့ချက်အောက်ကိုနင်းရှောက်သွားသိလားလက်ထပ်ပြီးသွားလို့ရှိရင်လေနင်ကသူတို့အလိုချက်လိုက်လုပေးရတော့မှာသူတို့ကနင့်ကိုအလောက်ကထွက်ခိုင်းရောနင့်ကိုအလောက်ကထွက်မှာလားဟမ်မဆုတ်ဖြတ်ပြီတကယ်တမ်းဆိုရင်အဲ့ဒါတွေကတီယူတန်အစွဲတွေပါငါအတွက်အဲ့ဒါတွေအရေးကြီးလို့ငါအတွက်စိတ်ချမ်းသာဖို့ပဲအရေးကြီးလို့လေအခုချိန်မှာအလောက်ကထွက်ပါဆိုလဲငါထွက်နိုင်ကဲအဲ့အကြောင်းကိုငါကူစားနေတော့ပြောပေးပါဟာတောင်းမှန်ပါအချိန်သိပြီရှိတော့လို့ပါဟာလောက်ပါတော့လေကျနော်မမကိုကိုဘာလဲပြောလိုက်လဲဘာလဲပြောလိုက်လဲမမဖြစ်လဲလို့မဟိုဒီကိုကိုကိုဘာပြောလိုက်လဲပြောပါမမလဲမင်္ဂလာပွဲကိုသူရောက်ကြအောင်လာပါမယ်မဖြစ်ပါဘူးဘာသာလိုက်တာမမဘာသာလိုက်တာအာဘာဒီရောင်းမသားပါမမဟမ်မဒီပေါ်ပါလေကိုကိုဘလောက်မှလာတဲ့တဲ့ဆောင်မဒီသိသွားပြီလားဘာအရင်ဖြစ်ဖြစ်တယ်လားမမဘာဒီဘာသာလိုက်တာမမမမကိုတိတ်လဲကျေးဇူးတင်တော့မဒီဘာတိလို့ ਆ လေ။လာဆောင်ပြီ။အိုးဘာပဲဖြစ်ရှင်ရဖြစ်ရှင်ရမမရဲ့။ဘာတိနာမှာကိုကိုရှိရင်လေ။ဘာတိအားမဖြစ်ရှင်နိုင်နဲ့။ကိုကိုစူချင်စူချိုက်ချင်ရ။ဘာတိအားမခံနိုင်နဲ့။ဘာတိရလေကိုကိုအရင်ချက်တာမမရဲ့။ကိုကိုအရင်ချက်တာ။ဒီလိုလိုက်တော့မ哇那他不會你拉拉拉拉都對也沒記啊不要不要好的啊你了丹佑丹的說拖的嗎都啊那他嘛叫的咧都誰鬧掃他的你了你那那他撇撇鬧嘛都別幹你娘的掰你信得的咧那我多阿勒沒飄的啦飄。好啦。啊。ဘာပဲဖြစ်ဖြစ်နေငါ့ပေါ်မှာတာဝန်ကြီးပါဘူးတငယ်ချင်းတယောက်အနေနဲ့နေငါ့ကိုအကောင်းဆုံးဖြစ်အောင်လုပ်ပေးခဲ့
ไม่หรอกงาเดียวจังเลยดีปะไม่สิ่งสูงสิ่งดูมาแต่ตั้งเลยเมื่อดูสุดอ่ะเมื่อดูก็ได้ไม่บ้างตู้สกัดคงเปลี่ยวหมดแล้วกูอันนี้เส้นอะไรมาเส้นอะไรไม่รู้ แล้วเท้างาขึ้นหรือเปล่าน้าส่งจะไปด่าว่ะน้ามาดีกว่าเวลาจัดตู้เย็นเปลี่ยวเล่นจัดดีกว่าเปลี่ยนสีส่งช่วงน้ามาขึ้นอะไรอยู่ไอ้ตู้เย็นสีน่ารู้น้าส่งอะไรหรือพี่เขยด่าเลยอ่ะแม่เลยไอ้รู้ฮะน้าส่งนี่เนี่ยนี่ตู้น้ามาขึ้นอะไร เดี๋ยวเราหน้าถ่อมีมาตัวป่ะใช่ไหมงั้นเดี๋ยวคุยแค่เสียชีวิตกูเหรอเนี่ยนี่พาเราเพี้ยนเนี่ยงั้นน้ำเลยอุ่นหรือกูมาอันนี้อ่ะอันนี้อ่ะพี่แค่เนี่ยพี่อารมณ์ยังจะยังแค่ ยาไปนี่เหตุอะไรชิวฟงสุดอ่ะพอดีมากกูฮักคนไหนไหมนี่มากเลยไง เพี้ยเคจ้าเราเนี่ยไม่ใช่แต่เรื่องมีเรื่องเงาดีสิสูบแป๊บมีดีละอาจีละนี่ยองงามไม่ชูเลย เนี่ยเราเจอแกแล้วมั้งเนี่ยเป็นเรื่องที่เกิดจากแกเลยฉันยังไม่โง่ใจแกเลยดูดิไม่ได้ไม่ติดมันแล้วกูเฉยไปเลยเองเราไม่รู้จะทำยังไงแทบจะเหยียดเลยงั้นทำเป็นหัวเอาไปก่อน Kamu beli.
我妈妈是怎么样？哎呀，都为了妈，俺受不了这个，我没有不要来人了，俺真的把这搞的，俺真的把，俺我没找着嘞，今后，今后谁说话的呢？谁说话的呢？哥，喏。 哎呦喂哈！哎呦喂！气死了！那太真的，杜来了，你把你有啥子好的？你那俺们这样，那太嘛，是吧？屁股拉没好吧？你那俺们这么太，你那俺们家嘛，气死了！ 跑步的，跑步过线架，跑步。我的。我现在不打你，我现在拿着好。我现在不打你，我就把枪也下来不打你了。哪里我过线架拿着好？ 我的脑壳太惨了，我的现在碰上来吧。我的，不能把那我的，那么多话不的。不讲的，不讲的，我的也搞不明白，我的也搞不明白了。不的，不能把那我的，姑姑，我表好姑呀，都爷爷控制着买的，俺都念好多，太乱的了，都听到了保护啥，表没保护哈。好吧，我的，不要了，我的家里没事了，念了，不的，家里不的。不保护的。 蒙罗家吧，来管爹，都表示好，你得查查查。你搞了蒙罗没呀？披露来说，看蒙罗是，太难抓了。爸妈吧嘞？把披露来说，搞了没有？ 都这不给吃开，姑姑，你可不要老说话没？没听的路，看我的给吃开，哎呀，讲不了，明天立刻看你困难也路，明天天。 路有，都走下去。姑姑，姑姑，你，你老爷命老不要撇步，俺俩的结果的，俺受了去。俺你老爷命老不要，你没有什么撇步，俺走下去。 我干嘛了？没有，是，好点了。我姑娘爱找你，我心疼你。我错，这是我该给你的礼物，你收回来。 没事，我也找不到人了，你能在哪里啊？我今天怎么了？哎呀，你还没见过他过来的，你看我有谁了啦？谁有空场吗？
ฉันสงสัยจริงๆเลยเล่นที่สุดว่าเดียวแต่สิบบาทเพื่อนสุดเลยโมหะเลยฉันสุดเลยโมหะเราไม่ช่วยทุกคนไม่ได้ไหมได้เบจิไม่ดูตลอดอันนี้ปาราตะโมจิไม่ดูตลอด ใจยาสาบไอ้เอชส่งไปแค่จิตเขาเนี่ยใจจิตเสียก็ไม่ได้ยุ่งอะไรหัวใจเราแทบแทบสมองไปไอ้กูเชื่อใจไอ้จริงเลยเนี่ยพี่ถ้าเราฟังสิ่งไหนมาสิ่งเราสุดดาวไปแบบเนี้ย ฉันเอาตีได้ไหมมาเอ๊ะมาตีไว้มาตีโลไปล้วนใจแค่ไหมสิวะพี่เนี่ยมาเอาตีแล้วถ้าเกิดจับโบฉันเอาต้องลงเขียนรับโบมาเพื่ออะไรมาตีไว้มามันนานแล้วฉันเอาตีวิ่งอะมาตีไว้มาคู่โลไปตีเอาแค่เจนแค่ไหมมาจะส่งตัวเงี้ยจะกางวันหรอตู้ชุดตู้กางมาเลี้ยวแต่แล้วถ้าตัวไหมสิวะฉันเอาลงเงี้ยจะเปล่าเลยจุดที่ถ้าพี่ไม่อยากดูแต่ไม่ได้ใจยังคงจะต้องบอกรู้เลยถ้าโบ สายเลยช่วงมันติดลูกดูข่าวอย่างเราชอบแคมป์แล้วมันตัวอ้วกไม่มาเก้าหูนี่ว่าผมมาเองนี่ว่าฉันเอาเปลี่ยนสกาวเลยส่งอันนั้นทำมาออกมาดีกว่ามาเจนยิปที่เข้มไปไหมมาดีกว่ามาเชื่อเรื่องตัวไปไหมมาลูกเขยอะไรอารมณ์ด้วยมาน้องตายอะไรล่ะฮ่าฮ่าฮ่าถ้าเราจะเอาเปลี่ยนเราบอกมาเจมส์มาดูข่าวยี่กงยี่แกงเหมือนแบบนี้มาจงหนึ่งตัวสุด มาจีนเอาเดี๋ยวนี้เขาจะมาพี่รอแต่มาดูคู่วุ้นมาเปลี่ยนไหมเนี่ยสู้แล้วเราส่งส่งลายส่วนทำมาตั้งแต่ลงปูนลงลายจะพินิจรอบอไอ้รองมาเปลี่ยนไว้วุ้นมาเปลี่ยนลายยาวเลยจริงสู้รอเนี่ยเรามาวันนี้ตัดตัดพินิจรอบมาเจ้าจ้าเรามาเล็ดทับปุ๊บปุ๊บต้องลงเขียวมาเปล่ากูรอมาเชื่อเงินตัวสู้ไปไม่เลยไอ้ช่วงมาจีจีนั่นนั่นเนี่ยแล้วแข่งตัวเรา ร้อนนี่ทุกข์ก้าวร้อนนี่ไม่เหนียวร้อนมันสีบาดเอ๊ะทำไมกงลูกน้ำมันร้อนเนี่ยเนาะอันนี้เราจะชาดเอาไม่เป็นไรก็มันร้อนมาม่าเอาเมงลาไว้ได้คู่ด้วยไว้หมู่ฉันเท่าไม่รีบก็เมงลาไว้จะเอาเมงลาไว้ก่อนกูจะ มิ้นท์ทุกจังหวะมีอะไรเนาะมามิ้นท์ยังมิ้นท์ลาบเปิดทุกอาบารุ่นแล้วมาล้วงว่ามันแล้วแต่มิ้นท์ยังไม่มาถ้าเราเล่าถ้าตัวไอ้สุเลยมามาที่รู้ไว้ล้วนใจแข็งมาบ้าถ้าไม่รู้สุรมาเนี่ยจะนอนเนี่ยจะต้องตั้งใจเนี่ยเลยเข้าดมาจะต้องตั้งใจเนี่ยเล็ดทัดใจเลยค่ะแต่เนี่ยตั้งใจเนี่ยเราเนี่ยเราวันนี้จีกว่าจะอายุไหมเข้าไปกูสาธุยาจะต้องตั้งใจมา ไอ้รอฉันสองตั้งยังจะเล่าถ้าตัวลูกเชนดูล้วนใจนี่เอามาบ้างทำไมจะคุยว่าเชนเนาะเจ้าว่ามามาโก้สันเล่าถ้าตัวไม่สูรุเชนดูแต่ละเราดูจบอยู่แต่ป้าจะเนี่ยเราไม่ลงเราบุกว่าเล่าถ้าเวิร์ดคูพี่สิบุสูรุเชนเลยเชนจะเล่าเราดูอยู่อะไรฮะ